ይበል ካህን ንፍቅ። ወዕቀቦሙ በርትዕት ሃይማኖት በስብሐት ወክብር በኵሉ መዋዕለ ሕይወቶሙ ወረስዮሙ ውስተ ፍቅር ወሰላም እንተ ትትሌዐል እምኵሉ ሕሊና ወእምኵሉ ልቡና በስእለት ወበአስተብቍዖት እንተ ትገብር በእንቲአነ እግዝእተ ኵልነ ወላዲተ አምላክ ቅድስት ወንጽሕት ማርያም ወበአርባዕቱ ዐበይት ብርሃናውያን ሚካኤል ወገብርኤል ሩፋኤል ወሱርያል ወበአርባዕቱ እንስሳ እለ እንበለ ሥጋ ወበ24 ካህናተ ሰማይ ወአበዊነ ልዑላነ ዝክር ቅዱሳን አብርሃም ይስሐቅ ወያዕቆብ አርእስተ አበው ወዮሐንስ መጥምቅ 14,040 ሕፃናት ቅዱሳን ወአበዊነ ሊቃውንት ሐዋርያት ቅዱሳን ወቅዱስ ማርቆስ ሐዋርያ ወሰማዕት ወወንጌላዊ 72 አርድእት 500 ቢጽ 318 ርቱዓነ ሃይማኖት ሠለስቱ ደቂቅ አናንያ ወአዛርያ ወሚሳኤል ወሰብዐቱ ደቂቅ ቅዱሳን ወቅዱስ እስጢፋኖስ ሊቀ ዲያቆናት ወቀዳሜ ሰማዕት ወቅዱስ ጊዮርጊስ ወቅዱስ ቴዎድሮስ ምሥራቃዊ ወቅዱስ በናድሌዎስ ወቅዱስ መርቆሬዎስ ወቅዱስ ማማስ ወቅዱስ አቦሊ ወቅዱስ ፊላታዎስ ወቅዱስ መርንህናም ወቅዱስ አባዲር ወቅዱስ ገላውዴዎስ ወቅዱስ ፋሲለደስ ወቅዱስ ፊቅጦር ወቅዱስ ሚናስ ወቅዱስ ቂርቆስ ወእሙ ኢየሉጣ ወኵሎሙ ሰማዕታት ወአባ ኖብ ድንግል አዛል ወመስተጋድል ሰማዕተ ዋሕድ ወእግዚእ አብ ዐቢይ ወጻድቅ አባ እንጦንስ ወአቡነ አባ ጳውሊ ወአበዊነ ቅዱሳን ሠለስቱ መቃርሳት ወአቡነ አባ ዮሐንስ ሐጺር ወጻድቅ አባ ቡላ ወአቡነ አባ ብሶይ ወአቡነ አባ አሞን ወአቡነ አባ ዮሐንስ ከማ ወአቡነ አባ ጰንጠሌዎን ወአቡነ አባ ሲኖዳ ወአቡነ አባ ብስንዳ ወአቡነ አባ ለትጹን ወአቡነ አባ ጳኩሚስ ወአቡነ አባ አበረከዙን ወአቡነ አባ በርሱማ ወአበዊነ ቅዱሳን ሮማውያን መክሲሞስ ወደማቴዎስ ጽኑዕ ወቅዱስ አባ ሙሴ 49 ሰማዕታት ወኵሎሙ ለባስያነ መስቀል ጻድቃን ወኄራን ወመልአከ ዛቲ ዕለት ቡርክት በረከቶሙ ወጸጋ ረድኤቶሙ ወትንብልና ሣህሎሙ ወትረ የሀሉ ምስሌየ ወምስለ ኵልክሙ አሜን። ይበል ሕዝብ። ኦ ንጉሠ ሰላም ሰላማዊ ኢየሱስ ክርስቶስ ሰላመከ ሀበነ ወአጽንዕ ለነ ሰላመከ ወስረይ ለነ ኃጣውኢነ ወረስየነ ድልዋነ ከመ ንሑር ወንእቱ ውስተ አብያቲነ በሰላም። አድንኑ አርእስቲክሙ ኀበ እግዚአብሔር አምላክነ በእደ ገብሩ ካህን ከመ ይባርክክሙ። አሜን። እግዚአብሔር ይባርከነ ወይሣሃለነ እንዘ ይባርክ በትእምርተ መስቀል። ኦ እግዚኦ አድኅን ሕዝበከ ወባርክ ርስተከ። ኦ እግዚኦ አድኅን ሕዝበከ ወባርክ ርስተከ። ኦ እግዚኦ አድኅን ሕዝበከ ወባርክ ርስተከ። ረዐዮሙ ወአልዕሎሙ እስከ ለዓለም ወዕቀባ ለቤተ ክርስቲያንከ ቅድስት እንተ አጥረይካ ወቤዘውካ በደሙ ክቡር ለዋሕድ ወልድከ እግዚእነ ወአምላክነ ወመድኃኒነ ኢየሱስ ክርስቶስ። ወዘጸዋዕካ ትኩን ማኅደረ ለነገሥት ወለመኳንንት ለዘመድ ንጹሕ ወለሕዝብ ቅዱስ እለ መጻእክሙ ወእለ ተጋባእክሙ ወእለ ጸለይክሙ ውስተ ዛቲ ቅድስት ቤተ ክርስቲያን እለ በላዕክሙ ሥጋሁ ቅዱሰ ወእለ ሰተይክሙ ደሞ ክቡረ ለእግዚእነ ኢየሱስ ክርስቶስ ይስረይ ለክሙ ኃጢአተክሙ ዘገበርክሙ እመሂ በአእምሮ አው በኢያእምሮ በዘኀለፈ ይምሐርክሙ ወበዘይመጽእ ይዕቀብክሙ በእንተ ሥጋሁ ሥጋ መለኮት ወበእንተ ደሙ ደመ ሕግ ወሥርዓት ኢየሱስ ክርስቶስ ወልደ እግዚአብሔር ጸባኦት ወወልደ ማርያም ንጽሕት በድንግልና ሕሊና ወበድንግልና ሥጋ ኅትምት ለዓለመ ዓለም አሜን። ወልደ ማርያም ንጽሕት በድንግልና ኅሊና ወበድንግልና ሥጋ ኅትምት ለዓለመ ዓለም አሜን። ወእምድኅረ ፈጸመ ግብሮ የሀብ ቡራኬ ወውእቱ ይባርክ በአጽባዕቱ ውስተ ፍጽሞሙ ለሕዝብ። ቀሳውስትሰ በተአኅዞ እድ ይትባረኩ በበይናቲሆሙ። ወሶበ ይባርክ ይበል ለቀሳውስት ሢመተ እዴሁ ለአቡነ ጴጥሮስ፣ ሢመተ እዴሁ ለአቡነ ጴጥሮስ። ወለሊሆሙ ይበልዎ እግዚአብሔር ይሢምከ ውስተ ዘለዓለም መንግሥቱ። ወለዲያቆናትሂ እግዚአብሔር ልዑል ይባርከ ወያብርህ አዕይንተ አልባቢከ። ለምእመናንሂ እግዚአብሔር ልዑል ይባርከ ወያርኢ ገጾ ላዕሌከ። ወለአንስትሂ እግዚአብሔር ልዑል ይባርክኪ ወያርኢ ገጾ ላዕሌኪ። ወእምዝ ይበል ካህን እግዚአብሔር የሀሉ ምስለ ኵልክሙ። ይበል ሕዝብ ምስለ መንፈስከ አሜን። እግዚአብሔር ይባርከነ ለአግብርቲሁ በሰላም ስርየተ ይኩነነ ዘተመጥዎነ ሥጋከ ወደመከ አብሐነ በመንፈስ ንኪድ ኵሎ ኃይሎ ለጸላኢ። በረከተ እዴከ ቅድስት እንተ ምልእተ ምሕረት ኪያሃ ንሴፎ ኵልነ እምኵሉ ምግባረ እኩይ አግኅሠነ ወውስተ ኵሉ ምግባረ ሠናይ ደምረነ። ቡሩክ ዘወሀበነ ሥጋሁ ቅዱሰ ወደሞ ክቡረ ጸጋ ነሣእነ ወሕይወተ ረከብነ በኃይለ መስቀሉ ለኢየሱስ ክርስቶስ። ኪያከ እግዚኦ ነአኵት ነሢአነ ጸጋ ዘእመንፈስ ቅዱስ። እትዉ በሰላም። ትእዛዝ፦ ኢይደሉ እምድኅረ ተመጥዎ ቍርባን ተኀፅቦ አእዳው ወአእጋር ወተዓርቆ አልባስ ወሰጊድ ወአስተብርኮ ወወሪቀ ምራቅ ወአውፅኦ ደም ቀሪጸ አጽፋር ወተላጽዮ ጸጕር ሐዊረ ፍኖት ወተፋትሖ ምስለ ሰብእ ወበዊእ ውስተ ቤተ ብለኔ በሊዕ ወሰትይ ዘእንበለ ዐቅም ወተራክቦ ምስለ ብእሲት ወዘይመስሎ ለዝንቱ ኢይደሉ እምድኅረ ነሢአ ቍርባን። ይበል ካህን ንፍቅ እንዘ ይሜጡ አውሎግያ ክልኤተ ዘተመይጡ ቅድመ እግዚአብሔር አምላክነ ወፈጣሪነ ዘይሁብ ሠናይቶ ወሲሳየ ለኵሉ ዘሥጋ። አንተ ውእቱ ዘትሁብ በረከተ ለአግብርቲከ ለእለ ይፈርሁ ስመከ ቅዱሰ። ስፋሕ የማነከ ቅዱሰ ዮምኒ በዛቲ ሰዓት ወባርክ ዘንተ ኅብስተ በላዕለ እዴየ ወይኩን በረከትከ ወሠናያቲከ በላዕሌሁ ወይኩን ዓዲ ለኵሉ ዘይነሥእ እምኔሁ መድኃኒተ ወፈውሰ ለነፍስ ኃይለ ወጽንዐ ለሥጋ ወለስርየተ ኃጢአት። ዘንተ ሲሳየ ዘወሀብከነ ለአኰቴተ ዚአከ ውእቱ ወከመ ንሰብሕ ለመንግሥትከ ሥሉስ ቅዱስ አብ ወወልድ ወመንፈስ ቅዱስ። ኦ እግዚኦ በረከተ ዚአከ ይኩን ላዕለ ዝንቱ ኅብስት ወላዕለ ዘይሁብ ወላዕለ ዘይነሥእ እምኔሁ ወላዕለ እለ ይትለአኩ በፈሪሆትከ። ስብሐት ለአብ ወወልድ ወመንፈስ ቅዱስ ይእዜኒ ወዘልፈኒ ወለዓለመ ዓለም አሜን።